ຢູ່ໃສເບຍຜັກ? ອັນນີ້ເຂົາເຈົ້າລົງລະຕິ. ໂອ້ ເນາະ ຢູ່ທີ່ເມືອງເຫຼົ່າຊານເນາະ. ອັນນີ້ນ້ອງອູຊິພາຜົມໄປໃສນີ້? ຄືແບບວ່າລາວໄປເອົາເຫັດທຸກຄົນ ໄປເອົາເຫັດລະລາວກົ້ມເອົາກະເປົາມາລະລົດຕຳລາວທຸກຄົນ. ແຕ່ວ່າເບິ່ງຕາມຮູບລະ ຂ້ອຍຄິດວ່າເຂົາເຈົ້າໜ້າຈະຜິດເດ້. ສະບາຍດີທຸກຄົນ ສະບາຍດີຕອນແລງເດີ. ມື້ນີ້ໂຕຍຊິພາທຸກຄົນໄປເບິ່ງບັນຍາກາດເນາະ ແລ້ວກໍໄປເກັບຜັກນອກຊານ. ບໍ່ຮູ້ວ່າປີນີ້ຊິທັນໄດ້ເກັບລະບໍ່ ເພາະວ່າແຕ່ລະປີເຮົາຊິມາທຸກໆປີເລີຍ ແຕ່ວ່າປີນີ້ຍັງບໍ່ໄດ້ມາຈັກເທື່ອນະອູເນາະ. ຄັນຊິວ່າກໍເປັນຄັ້ງແລກຂອງປີເນາະ. ອັນນີ້ມັນກໍຈະເຮັດສວນໝາກໂມ ແລ້ວກໍຈະລາດຢາງວ່າທີ່ເພື່ອນໃຫ້ມາຕັດຫຍ້າຢູ່ ມັນຂະໜາດພໍ່ຕູ້ນີ້ກໍໄດ້. ກໍຫາກເຮັດອັນນັ້ນແລ້ວທຸກຄົນເນາະ ໂຕເຫັນເບິ່ງມື ແລ່ ບໍ່ຮູ້ຊິແລ່ໄປໃສແລ້ວນະ. ມາເຮັດຄລິບມື້ແລງໄວ້ທຸກຄົນເນາະ ມື້ອື່ນເຊົ້າກະໄດ້ລົງຕອນເຊົ້າ ແລ້ວໂຕຍກໍໄດ້ມີເວລາເຮັດໂຕະແຕ່ເຊົ້າໆເນາະ. ມື້ອື່ນນີ້ຊິໄດ້ຈັດສົ່ງສີ່ຊຸດ ກໍເລີຍວ່າຕ້ອງໄດ້ເລັ່ງມືໜ້ອຍໜຶ່ງ ພໍເຮັດຫຍັງຖ້າກໍເຮັດເນາະ. ຕອນນີ້ນີ້ກະກະວ່າຊິໄປເອົາອັນກະຕີບເຮືອນຊາວປີ ເພາະວ່າອູຄຳໄປລືມຢູ່ຫັ້ນ ແລ້ວກະກະຕີບ ແລ້ວກະເອົາອັນເບ້ຍຜັກມາໃຫ້ແມ່ຈັນປູກນຳ. ຄັນເອົາມື້ນີ້ຊິທັນປູກຢູ່ບໍ່ເນາະ? ແມ່ຈັນວ່າຊິເອົາຈັກ 20 ເບ້ຍໂຕ ແມ່ນບໍ່? ນອນຍ້ອນວ່າຂອງນັ້ນ. ເປັນຫຍັງ? ໄປເບິດລະເດ້ ລົດຢຽບໄປເບິດລະ. ມື້ອື່ນນີ້ແຫຼະ ເຂົາເຈົ້າຊິໄດ້ເທ ເຂົາເຈົ້າຊິໄດ້ປູ ປູມື້ດຽວກໍແລ້ວ. ດຽວໄປເອົາອັນນັ້ນກ່ອນທຸກຄົນ ໄປເອົາຜັກສະຫຼັດກ່ອນເນາະ. ຢູ່ໃສເບຍຜັກ? ອັນນີ້ເຂົາເຈົ້າລົງລະຕິ. ໂອ້ ບໍ່ນາ ອັນມັນ ພີ້ນາ ພີ້ນາ. ເອົາອັນນັ້ນບໍ່ໄດ້ກໍ ອັນນີ້ມັນຈົນໃຫຍ່ລະ. ເຂົາເຈົ້າກໍມ້ວຍດຽວກັນ ປູນເຫຼືອແລ້ວກໍໄປເຮັດອັນນີ້. ອັນນັ້ນກໍດີ ຜັກບົ້ງອັນນີ້ກັບຕຳບັກຫຸ່ງ. ເບິ່ງມືທຸກຄົນເອີຍ ເປັນຕາເອົາເລີຍ ປູນກິນແດ່ ນ້ຳມັນເຄື່ອງແດ່ ໃສ່ຖົງມືແລ້ວ ແຕ່ວ່າມັນກະຊອດ. ເບິ່ງ ເລັບມືເນາະ ເປັນເອົາເລີຍ. ໂອ້ຍ ເຈັບຄໍເລີຍ. ມາເອົານີ້ໃຫ້ແມ່ຈັນກ່ອນທຸກຄົນ ແລ້ວຈຶ່ງອັນນະໄປທາງໃໝ່ ມາບົງເອົາຜັກອັນນີ້ ແລ້ວກໍຊິໄປເອົາອັນສະຫວ່ານນຳພໍ່ຕົ້ນຕານໄວ້ພ້ອມ ເພາະວ່າມື້ອື່ນນີ້ ໂອ້ ມື້ອື່ນເລີ່ມເຮັດແຕ່ເຊົ້າບໍ່ໄດ້ກ່ອນນີ້ ຊິໄດ້ຕິດຕັ້ງກ້ອງວົງຈອນປິດກ່ອນ ໃຫ້ມັນໄດ້ເຮັດແລ້ວກໍເຮັດໄວ້ເລີຍ ແລ່ນໄຟຕິດຕັ້ງກ້ອງວົງຈອນ. ໂອ້ ບໍ່ແມ່ນທຳມະດາເນາະ ສ່ວນຊິແລ້ວກໍໄດ້ແຕ່ລະອັນ. ເຂົາຊາວປີເຂົາເຈົ້າກໍເຮັດຜັກກິນ ເຫັນບໍ່? ຜັກອັນນີ້ກໍພໍໄດ້ກິນກໍ ອັນໃດກໍພໍໄດ້ກິນເນາະ ອູ້ເນາະ. ໂອ້ ເບິ່ງເຂົາເຈົ້າປູກຜັກບົ້ງນີ້ຄັກໄປ ອູ້ແມ່. ເອົ້າ ເຂົາກໍຍັງວ່າຜັກບົ້ງນີ້ກິນແຊບກັບຕຳບັກຫຸ່ງ. ບໍ່ ເຂົາເຈົ້າປູກຫັ້ນນະຄັກດີ. ໂອ້ຍເນາະ. ເອົາອັນນ່າ ຜ້າຢາງມາລະໃສ່ນ້ຳເອົາ. ເຮົາກໍເຮັດເບາະ ເຮັດເດີ ຄິດໄດ້ເນາະ. ເຮັດບໍ່ອູ້? ນະ ວ່າຊັ້ນ ບໍ່ເຕັມໃຈຈັກໜ້ອຍ. ເມື່ອຍນະ ມື້ນີ້ເຈັບແອວ. ເມື່ອຍແລ້ວ ນອນຫາກໍຕື່ນແລ້ວກໍປຸກມາເລີຍນະ. ຂະໜາດບໍ່ໄດ້ເຮັດຫຍັງເດ້ ເມື່ອຍແທ້ເມື່ອຍວ່າ. ນີ້ຊິໄປເຮັດເດ້. ແຕ່ວຽກ. ດຽວເຮົາຊິໄປເກັບຜັກອື່ນ ເຮົາເກັບຜັກອັນນີ້ລອກກ່ອນເບາະ ຜັກກາດຄືຫຼາຍ. ເຮົາກໍເອົາໄວ້ກິນບໍ່ ຄອບຄົວລະໄປ. ບໍ່ແກງແທ້ຫວາ ບໍ່ເອົາແກງແທ້ຫວາ? ແຊບກໍຫຼາຍບໍ່ຫຼາຍນີ້ ເພິ່ນຊິກິນລ່ອນ. ເພັນ ມາຢູ່ກັບຄູ. ແມ່ນຫຍັງ? ເຮັດຫຍັງ? ເບິ່ງນ້ອງອູຈະເຮັດຫຍັງຮວນ ເບິ່ງແມ ເບິ່ງແມ ເອົາເຮັດຫຍັງອູ? ໄກ່ອົບເຟືອງບໍ? ໄກ່ອົບເຟືອງບໍ? ຮອດຍາມກ່ຽວເຂົ້າແລ້ວໜາວເລີຍເນາະທຸກຄົນເນາະ. ເບິ່ງທຸກຄົນ ອັນນີ້ຫາກວ່າຈັກໂມງໜຶ່ງ ຕາເວັນຕົກດິນວ່າຊັ້ນເດ. ໂອ້ຍ ແຕ່ວ່າງາມທຸກຄົນແຖວນີ້ ແໝ່ ເຂດນີ້ຖືວ່າງາມ ອ້ອມແອ້ມດ້ວຍພູ ຟາກຂວາກໍພູ ຟາກຊ້າຍກໍພູ ທາງໜ້າກໍຄືມືຕະໂຍຍທີ່ແລ່ດຳປິດປີເນາະ. ໄປຮອດເຮືອນແລ້ວຈຶ່ງໄປລ້າງດີໆ ລ້າງໃສ່ແຟັບ ລ້າງຫຍັງ ຄວັດອອກດີໆ. ນ້ຳມັນເຄື່ອງເຂົ້ານະທຸກຄົນ ໂຄດແລ່ເລີຍ ຂີ້ດຽດຕົວເອງຄືກັນ. ແມ່ນຫຍັງ? ຢ່າເບິ່ງອໍໂຕ້ ຢ່າຄ່ອຍໆພາໄປຫຼິ້ນແດ່ ແອ່ນເດີ. ໂອ້ ໄປຫຼິ້ນມາ ເອີ ມາຊະ ເອົາມາ ເອົາມາຊະນະ ໄປ. ໂອເຄ ໂອເຄ ໄປແລ້ວເນາະ. ໂອ້ ບັດນີ້ໃຫ້ແດ່ແດ່ ເອົາຕໍ່ ຕໍ່. ໂອເຄ ໂອເຄ ໂອເຄ. ເບິ່ງຂ້າມັນຢາກໄປຫັ້ນນະ. ທຳໄມຂີ້ຮ້າຍຈັງ? ທຳໄມມີຂີ້ມູກ? ໂອ້ຍ ໂອ້ຍ ເອົາ ເອົາ ໂອ້ ຢາກອອກໄປ. ຕີນອໍໂຕ້ຢູ່ໃສ? ຕີນອໍໂຕ້ຢູ່ໃສ? ໂອ້ ຢູ່ນີ້ ຢູ່ນີ້ວ່າຕີນອໍໂຕ້ນະ. ໂອ້ ໂອເຄ ໂອເຄ. ມັນຢາກອອກຄອກແລ້ວມັນເອົາຜ້າເຈ້ໃຫ້ອີ່ແມ່ວ່າ ນີ້. ອູ້ ບາຍບາຍຊະ ບາຍບາຍກ່ອນ. ໂອເຄ ບາຍບາຍອີກບາດໜຶ່ງກ່ອນ ບາຍບາຍອີກບາດໜຶ່ງກ່ອນ ບາຍບາຍອີກບາດໜຶ່ງ. ເອີ ຈຸບ ແມ່ ແມ່. ໂອ້ ບາຍບາຍອັນນັ້ນນະ. ໂອເຄ ທຸທຸ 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 ເຮັດອັນໃດ ທຸທຸ? ບໍ່ຮູ້ທຸ ທຸທຸ. ຫວຍ ທຸກະບາຍ ອັນໃດກະບາຍ ໄດ້ແຕ່ຄຳດຽວນີ້ຫວາ. ຢູ່ຊື່ແລ້ວຈັບຜ້າເຈ້ມາໃຫ້ ຈັບຜ້າເຈ້ມາ ຄືອໍໂຕ້ເຂົ້າໃຈວ່າມັນເຈ້ຜ້າແລ້ວມັນໄປຫັ້ນນະ. ໂອ້ ລົດກໍງາມກວ່າລະ ເຂົ້າກັບວິວເລີຍ. ໄດ້ຈັກເບ້ຍບໍ່ແທ້ ຜັກສະຫຼັດເຈົ້ານີ້ນະ? ມື້ນີ້ຍັງບໍ່ໄດ້ອາບນ້ຳອາບໃນເທື່ອທຸກຄົນເອີຍ ມາເກັບຜັກກ່ອນ ມັນຊິມືດລະ. ໂອ້ ຄາບໝູ ເບິ່ງແຖວນີ້ ຮູໜູນະ ເລິກຂະໜາດ. ຮະ? ຍາມກ່ຽວເຂົ້າເດ້. ເອອາກະຫາໜູ ເອອາກະຫາໜູເອີຍ ນັ້ນນະ. ໂອ້ ມົດອັນນີ້ກັດເຈັບຂະໜາດກໍ ມົດແດງດິນ. ແດງຊາຍກໍໄດ້ຄືກັນ. ເບິ່ງບັນຍາກາດຍາມແລງເດີ ພໍ່ແມ່ພີ່ນ້ອງເດີ ຢູ່ຝັ່ງລາວເດີ. ມື້ນີ້ຜົມຈະມາພາທຸກຄົນມາເບິ່ງບັນຍາກາດຍາມແລງເນາະ ຢູ່ທີ່ເມືອງລອງຊານເນາະ. ອັນນີ້ນ້ອງອູຊິພາຜົມໄປໃສນີ້? ອູຊິພາໄປເກັບຜັກນອກຊາງ. ຄືນ້ອງອູລາວ ຜັກນອກຊາງນີ້ມັນຄືອະໄລກັບພາສາໄທ? ໃບບົວບົກໂຕ. ບົວບົກຊາງກໍໄດ້. ຈິງເຫລອ? ແລ້ວເຮົາໄປສາມາດທຳອະໄລກິນໄດ້ບ້າງ? ທຳເປັນຊຸບຜັກເມນູລາວທີ່ຄົນກຳລັງຮິດກັນຢູ່ຕອນນີ້. ໂອ້ ໂອ້ ມາດູທຸກຄົນ ນ້ອງອູຂາຂາວ. ຄລິບທຸກຜັກຂ້ອຍລ້ານວິວ ຄລິບຕົວນັ້ນກໍ 800,000 ວິວ ຄືເດີ. ເຈົ້າກໍເຮັດອີກເລີຍ. ບໍ່ ຂ້ອຍເຮັດຕັ້ງແຕ່ຍຸກແລກໆພຸ້ນໃດ໋ ແລ້ວຂ້ອຍກໍເຮັດລົງອັນນັ້ນລົງນີ້ອີກ. ເບິ່ງເຂົ້າເຂົາເຈົ້ານີ້ ເຮົາມາເກັບ ເຮົາມາກ່ຽວ ຂ້ອຍວ່າໄດ້ອີກເປັນເປົາເດ້ນີ້ອູ. ລາວຊຸບຜັກລາວບໍ່ໃສ່ຖົ່ວດອກຖົ່ວດິນ ເຮັດຈິງລະ ຊຸບຜັກລາວກໍບໍ່ໄດ້ໃສ່ຖົ່ວດິນແທ້ລະຕົວເນາະ. ແມ່ນ ໃສ່ງານີ້ມີຢູ່. ປ້າ ມັນແມ່ນຢູ່ບໍ່ເຮີ້ຍ? ຕັ້ງແຕ່ຊຸດກ່ອນລະ ເຈົ້າພາຂ້ອຍມາເກັບຜັກນີ້ນີ້. ປ້າ ໂອ້ຍ ເຈົ້າລົງໄປກ່ອນໄປ. ເຈົ້າກໍລົງກ່ອນຂ້ອຍ. ນີ້ ທ່າກໍບໍ່ມີທາງ ທ່າຈັ່ງໃດ. ແລ້ວເຂົາເຮັດຈັ່ງໃດ ມັນຄືແປນຕອນ ບໍ່ຮູ້ ໄປລົງມາກ່ອນໄປ. ຊິໄດ້ກິນຢູ່ບໍ່ອູ? ໂອ້ ແທ້ເຮືອນໃຜຫັ້ນເຈົ້າວ່າ? ປ້າ ຜັກນະອູ ຍັງບໍ່ທັນເຫັນເທື່ອເດ້ອູ. ອັນນີ້ກໍກິນໄດ້ກ່ອນນີ້ນະ ທາງລຸ່ມນີ້ນະ. ນີ້ເດ້ ຫຍ້າ ກະປີຄືບໍ່ເຫັນວະ. ອັນຜັກນອກແນກເຈົ້າກໍກິນວະ? ໂອ້ຄຳ ນອກແນກເຈົ້າກໍກິນວະ? ເດ້ ນອກຊາງນະ ນີ້ ໂອ້ ມີຢູ່ ມີຢູ່. ບໍ່ມີຫຍັງໄດ້ຖິ່ນມັນເນາະ ແຕ່ວ່າຊິໄດ້ກິນແທ້ໆນີ້ ໂອ້ ຍາກຢູ່ເດ້ ທາງໃນພຸ້ນນະເດ້. ອົາບໍ່ແນວນີ້? ໄດ້ຢູ່ຫວາ? ໜ້ອຍດຽວເນາະ. ມັນຕ້ອງໄດ້ໄປຫາເບິ່ງທາງໃນມັນອີກ. ຕ້ອງໄດ້ຄ່ອຍໆໄປເບິ່ງທາງລຸ່ມພຸ້ນອີກ. ເກັບໄປກ່ອນ. ອັນນີ້ກໍຄືຜັກນອກຊ້າງເດີທຸກຄົນເດີ. ຄັນພາສາໄທກໍແມ່ນໃບບົວບົກຫັ້ນແຫຼະທຸກຄົນ. ແຕ່ວ່າເຮົາຊິມາເກັບກິນ ອັນນີ້ມັນຊິມີແບບ ເຮົາບໍ່ໄດ້ປູກມັນນະທຸກຄົນ. ແຕ່ກີ້ມີຄົນມາປູກແມ່ນບໍ່ອູ? ບໍ່ ເປັນປ່າມັນເລີຍ. ແຕ່ກີ້ກໍເປັນປ່າ ແລ້ວມັນອອກເອງຫວາ ຫຼືຈັ່ງໃດ? ເຈົ້າຄືວ່າມີຄົນເອົາມາປູກແລກໆ? ບໍ່ມີນະ ເປັນໄຮ່ນາ ອັນນີ້ເປັນນາເກົ່າ. ເຈົ້າຄືບໍ່ລອງໄປປູກເບິ່ງ? ກໍປູກກໍໄດ້. ເອີ ບ່ອນຢູ່ນີ້ກໍບໍ່ໄກຫຼາຍ ເຂົາຄືບໍ່ຕັດໄປໃຫ້ໝູ? ໝູເຂົາລ້ຽງໝູ ເຂົາຂີ້ຄ້ານເອົາບ່ອນໃຫ້ກິນ. ເຈົ້າບໍ່ຢາກລ້ຽງຄືບໍ່ທອງຫວາ? ບໍ່. ເປັນຫຍັງ? ທອງລ້ຽງໄດ້ຂາຍ. ເຮົາກໍລ້ຽງໄດ້ຂາຍຄືກັນ ຄັນລ້ຽງ. ມັນຊິວ່າລາວກໍເຮັດມາດົນແລ້ວເດ້ເນາະ ລ້ຽງໝູນີ້ຂາຍນີ້ກັນເນາະ ແຕ່ວ່າມັນຕ້ອງໄດ້ໃຊ້ຄວາມພະຍາຍາມຢ່າງໃຫຍ່ເນາະອູເນາະ. ເບິ່ງຜັກ ໄປໃສກໍບໍ່ ເຮົາຕ້ອງ ໄດ້. ຢ່າງນີ້ເຮົາເກັບຍັງໄງໄດ້ບ້າງນ້ອງອູ? ເຮົາຈະເກັບຍັງໄງ? ຈະເບິ່ງແມ່ຂົນສົ່ງເຮົານີ້ຮອດມື້ອັນ ຮອດມື້ອັນເດີວ່າ ຮອດມື້ອັນໝາທີ່ມີຄົນໄປບໍ່ນີ້? ຫັ້ນແຫຼະ ເຮັດຈັ່ງໃດບັດນີ້ເຈົ້າ? ແຕ່ວ່າຜູ້ນັ້ນຊິມາ ວຸ່ນກິນຈຽງນີ້ອີກນີ້ ເຈົ້າຊິໄປນຳແມ່ນອີກ ເຮົາຄ່ອຍວຸ່ນແທ້ ອຸກໃຈເລີຍ. ຂ້ອຍໄປອາທິດດຽວ ຕັ້ງແຕ່ວ່າບຸນຊ່ວງອັນເຂົາເຈົ້າເປີດຂົນສົ່ງນີ້ ມັນຊິບໍ່ມີອັນໃຜແບບໄປຮຽນນະ. ເຈົ້າກໍຊວນບັກຕານໄປ ໃຫ້ມັນບັກຕານພາໄປ. ຂັບລົດຈັກໄປເອງ. ອັນນ່າ ຂ້ອຍບອກໝໍນັ້ນແລ້ວ ນ້ອງຊາຍອັນເອື້ອຍນັ້ນນະ ວ່າອັນນ່າ ຄັນຊິເຮັດລະ ໃຫ້ລາວຕິດຕໍ່ມາລະຊິ ລະມື້ນັ້ນໄປຮຽນລະໄປຮຽນນຳກັນເລີຍ ມື້ໄປຮຽນກໍໃຫ້ເຂົາເຈົ້າໄປຮຽນນຳເລີຍນະອູ ເຈົ້າເຂົ້າໃຈບໍ່? ເຂົ້າໃຈຢູ່ຫວາ? ນ້ອງອູລ້ານສອງ. ໂອ້ຍ ຊິໄປຮຽນແນວໃດເດ້? ຂ້ອຍຕ້ອງວັນທີ 27 ນີ້ຂ້ອຍຕ້ອງໄດ້ໄປລະ ແຕ່ວ່າເຂົາເຈົ້າຊິມານີ້ ຊົ່ວເຂົາເຈົ້າຊິມາ ບໍ່ຮູ້ເຂົາເຈົ້າຊິມາວັນທີເທົ່າໃດ. ເຂົາເຈົ້າມາໃຫ້ເຄື່ອງໃຫ້ຂອງນີ້ກໍໄດ້ເນາະ ໃຈເດ້ເນາະ. ແຕ່ວ່າອັນນ່າ ເຊັດສອງມາເຮືອນຫັ້ນເດ້ ອັນເຮົາເຮັດແນວໃດ? ອັນໃດເຊັດສອງມາເຮືອນ? ເຮົາປ່ອຍອອກຊະບໍ່ ສັນຢູ່ຊຽງມີ? ຍັງບໍ່ໄດ້ເຮັດ ຊິປ່ອຍລະ. ເອົາ ຊິເປັນຫຍັງ? ເຮັດກ່ອນແມ່. ມັນບໍ່ມີຄົນເດ້ ເຈົ້າອຸກໃຈເດ້ຊັ້ນ. ອຸກໃຈຕອນເປີດທຳອິດນີ້ ແລ້ວວັນນີ້ໄປຮຽນລະບົບນີ້ ແລ້ວຂ້ອຍຕ້ອງເຮັດແນວໃດນີ້? ເຈົ້າເຂົ້າໄປຮຽນ. ເປີດເຄື່ອງເປີດຂອງນັ້ນນີ້ ເຮັດແນວໃດ? ແລ້ວເຈົ້າເປັນຫຍັງລະ? ເຈົ້າອຸກໃຈຫຍັງ? ເຈົ້າກໍຈົບປະລິນຍາຕີດີ ໄດ້ດິບດີ ເຈົ້າມາຢ້ານກັບເລື່ອງແບບນີ້ງ່າຍໆນີ້ນະ. ໂອ້ຍ ບັດຊິຢ້ານ ຢ້ານເລື່ອງອັນເປີດເຄື່ອງເປີດຂອງຫຍັງບໍ່ເປັນ ກະລະງຶດ. ແລ້ວຈົບປະລິນຍາຕີ ຈົບຊື່ໆ ຫຍັງເຮັດສ່ຳນີ້ກະຍັງຂີ້ຢ້ານມັນ. ມື້ມາມັນກະໄດ້ດອກ ຕຸ້ຍ ໝົດເທົ່ານີ້ແທ້ກໍຕຸ້ຍ. ເບິ່ງເດີ ຂ້ອຍຊິພາ ຂ້ອຍຊິບຸໄປທາງກາງລະເບິ່ງ. ເອົາ ເຈົ້າຢູ່ນີ້ຖ້າຂ້ອຍ ແລ້ວຂ້ອຍຊິລອງບຸອອກໄປ ບາງທີທາງກາງມັນມີ ມີງູມີແງວເດີເຮີ້ຍ. ຕາຍຂະໜາດນັ້ນລະບໍ່? ເຮົາເອົາໃຫ້ມັນ ເບິ່ງແລ້ວບໍ່ໃຫ້ມັນເປັນເວິງ ເຫັນບໍ່? ນ້ຳຖ້ວມຫຼາຍປີນີ້. ຮະ ທຸທຸ ແມ່ນບໍ່? ທຸທຸ ມີບໍ່? ນີ້ ແມ່ນບໍ່? ເກັບເອົາ ເກັບເອີຍ ໄດ້ມາລະ ເກັບໃຫ້ມັນໄດ້. ນ້ຳຖ້ວມຫຼາຍເນາະປີນີ້ເນາະ. ຖາມວ່າໄດ້ບໍ່ ກໍໄດ້ຢູ່ ຄັນຂີ້ໆມັນອອກ ນີ້ເດ້. ໂອ້ ຂີ້ຮ້າຍຄັກເນາະ. ຢູ່ນອກກໍຍັງງາມກວ່າ. ໂອ້ ຄຳມັນເຮັດອັນນີ້ແມ່ນບໍ່? ອັນນີ້ຫວາ? ແກ່ສຸດໆເລີຍ. ນີ້ຫວາ? ນີ້ຫວາ? ເຮັດໃດຊິໄດ້ກິນມັນຢູ່ຫວາຊະ? ຈັກ. ມັນບໍ່ໄດ້ກໍກັບກໍ. ເດ້ ທາງໃນນີ້ກໍມີ. ໂອ້ ນີ້ເດ້ ນີ້ເດ້ ມັນຊິລໍເກັບແນວນີ້ເດ້ ເປັນແນວນີ້ແຫຼະ. ໂອ້ ຂ້ອຍວ່າມັນຕ້ອງມີບ່ອນປາຂ້ອນແຫຼະ ຂ້ອຍວ່າ. ຂະ ຄັນວ່າມາແລ້ວເຈີນ້ຳໂຫ້ງ ແລ້ວປາຂ້ອນຢູ່ນີ້ຄືຊິຄັກເນາະ ຈະວ່າບໍ່? ເດ້ ຕອນນີ້ແຫຼະ ໂອ້ ຕອນເຂົາເຈົ້າມາ ເຂົາເຈົ້າກໍວ່າພີ້ເຮົາກັນຫວາ ກໍບໍ່ຮູ້ຄືກັນ ແລ້ວມັນຄືອັນນັ້ນ ແຕ່ວ່າເບິ່ງແມ່ ພໍເຮົາຢຽບມາບາດດຽວ ມັນກໍເປັນທາງເລີຍເນາະ. ເຮັດຈັ່ງໃດບາດນີ້? ເກັບທາງນອກໄປກ່ອນ. ແຕ່ວ່າບາດໄດ້ກິນມາ ຂ້ອຍກໍວ່າແຊບກວ່າຜັກອັນນີ້ນີ້. ແມ່ນບໍ່? ມັນ ນີ້ເກັບຢູ່ນີ້ລະກໍແລ້ວ. ສຳລັບຂ້ອຍ ຂ້ອຍວ່າມັນກໍແຊບຢູ່ເດ້. ຢູ່ວຽງຈັນບັກຫຼາຍຜັກອັນ ຢູ່ຕາມແຄມນ້ຳມັນນະ ນ້ຳເສຍເນາະ. ຮ່ອງນ້ຳເສຍ ຢູ່ວຽງຈັນ ຫຼາຍແທ້ຫຼາຍວ່າ. ປີນີ້ເປັນປີແລກທີ່ເຮົາຫາກໍມາລອງມາ ແຕ່ວ່າຫຍ້າຕຶບແທ້ວະ. ບັດຮອດຍາມນັ້ນມາ ມັນຄືບໍ່ມີອູຫຍ້າ. ຮະ? ອັນເດີ ວ່າບັດຮອດຍາມນັ້ນມາ ມັນຫຍ້າມັນຄືບໍ່ມີ ມີແຕ່ຜັກ. ຫຼືວ່າອັນນັ້ນຫວາ ມັນອັນນະ ທົນແລ້ງບໍ່ໄດ້ຫວາ? ອັນໃດກໍ ຫຍ້ານີ້ນະ. ທີ່ຈິງຜັກອັນນີ້ມັນຕ້ອງຢູ່ກັບນ້ຳກ່ອນເນາະ. ດຽວເຈົ້າລອງເກັບໄປກ່ອນເດີ ແລ້ວຂ້ອຍຊິໄປຍ່າງເບິ່ງທາງນັ້ນກ່ອນ ມັນມີບໍ່ເດີ. ເດ້ ແຖວນີ້ນີ້ກໍຍັງມີບັກງາມໆ ເກັບໄປແຖວນີ້ໄປກ່ອນ. ແຕ່ຄົນມາເກັບກໍບໍ່ຄ່ອຍມີເດີທຸກຄົນ ແຖວຊ່ວງນີ້ ເພາະວ່າມັນບໍ່ແມ່ນຍາມມັນແທ້ເທື່ອນະ. ປ້າ ຄືຫຍ້າຕຶບແທ້ບັດນີ້. ງູຊິບໍ່ກັດຂ້ອຍບໍ່ເຮີ້ຍ? ແຕ່ກໍຍັງມີຮອຍຄົນມາ ຮອຍຄົນມານີ້ບໍ່ແມ່ນຫຍັງເດ້ທຸກຄົນ ເຂົາເຈົ້າມາເບິ່ງ ມາເຮັດແຮ້ວກັບດັກໜູເຮັດຫຍັງນະ. ຂ້ອຍຈື່ວ່າມັນມີຢູ່ທາງນີ້ນີ້ແຫຼະ. ໂອ້ ມັນຍັງເປັນນ້ຳຢູ່ ພໍ່ແມ່ພີ່ນ້ອງເອີຍ. ແຖວແຈແຖວນັ້ນນະມີນະ. ຄັນມີນີ້ຊິບອກອູມາເອົາຢູ່ພີ້ເອົາ. ເຄີຍມາເອົາຢູ່ທຸກຄົນ ກ່ອນມັນ ນີ້ໆ ເລີ່ມມີແລ້ວນີ້ ແຖວນີ້. ປົກກະຕິແລ້ວກໍຕ້ອງມີ ເຮີ້ຍ ທາງລຸ່ມເປັນນ້ຳຢູ່ທຸກຄົນ. ຢ່າລະ ບໍ່ໄປດອກ ເອົາສ່ຳທີ່ໄດ້ແຫຼະ. ມັນລົມເນາະທຸກຄົນ. ມັນແຊ່ຟິດໄດ້ກໍໂອເຄຕົວະ. ໄປແລ້ວກໍວິດີໂອຄໍເບິ່ງ ຄັນເອົາ ຕໍ່ຈັກ 6 ລ້ານ ເຈົ້າວ່າສົນໃຈບໍ່? ເບິ່ງເຄື່ອງກ່ອນ. ຮະ? ເບິ່ງເຄື່ອງຕົວຈິງ. ຈາກອັນມັນຊິລົງມາ ຄັນເອົາກັນຊິແຊັດຫາເຂົາເຈົ້າໄວ້ ມັນກໍພໍໄດ້ກິນຢູ່ລະອູ. ທາງນັ້ນນ້ຳມັນຍັງຫຼາຍຢູ່ ຄ່ອຍໆເກັບໄປມັນກໍພໍໄດ້ຢູ່. ເຈົ້າວ່າເຈົ້າຊິຂາຍອີ່ຫຍັງອູ? ເຈົ້າວ່າເຈົ້າຊິຂາຍອີ່ຫຍັງ? ຂາຍພວກຕີນໄກ່ພວກອັນນັ້ນ. ອັນນີ້ກໍກິນໄດ້ຫວາ? ຍາກ ຊອກຂາຍຢູ່ກໍໄດ້ ມັນກໍຍາກ ອັນຍາກເບິດ. ມັນກະຖາມວ່າບູດ ຄັນວ່າແຊ່ຟິດແຊ່ຫຍັງ ມັນກະບໍ່ຄ່ອຍບູດດອກເນາະ ຕີນໄກ່ກໍໄດ້ເນາະ ຈະວ່າບໍ່? ອາຫານນີ້ມັນບູດມັນເນົ່ານະ. ແລ້ວວັນນີ້ບ້ານເຮົາຊິຊື້ບໍ່? ຊິເຮັດຫຍັງກໍລຳບາກທຸກຄົນເອີຍ. ຫາຊື້ລົງທຶນ ສ່ຳເຂົາຂາຍຢູ່ຕະຫຼາດພຸ້ນກະ ມື້ໜຶ່ງຄົນຊິຊື້ເທົ່າໃດຄົນເນາະ. ເຈົ້າຊິເຮັດບໍ່ລະ ຄວາມໝາຍດຽວນີ້? ຄັນເຮັດແລ້ວຂ້ອຍຊິຕໍ່ນຳເຂົາເຈົ້າ ແລ້ວໄປວຽງ ຂ້ອຍລະຊິໄປເອົາ. ໄປເບິ່ງກໍແມ່ນຢ່າຟ້າວໄປຕົກລົງເອົາແມ່. ຂ້ອຍບໍ່ໄດ້ຕົກລົງ ຂ້ອຍກໍວ່າຂ້ອຍຊິໄປເບິ່ງ ໄປວຽງແລ້ວຂ້ອຍຊິໄປເອົາ ຂ້ອຍຊິໄປເບິ່ງເອົາ. ຄົນຖາມເຄື່ອງບໍ່ມາເທື່ອ ແລ້ວມັນບໍ່ໄດ້ຂາຍກໍ ຄົນອື່ນເຂົາກໍຂາຍຄືກັນ 100 ອັນ ຮ້ອຍດຽວບໍ່ໄດ້ຂາຍ ເພາະວ່າເປັນນຳຂ້ອຍ. ຂ້ອຍຊິວ່າເປັນນຳເຈົ້າຈັກເທື່ອ ຂ້ອຍຊິໄປເອົາມື້ອື່ນ ມື້ ເບິ່ງ ປະມານວັນພຸດໄປ. ມື້ນີ້ຂີດຢາງ ມື້ອື່ນຂີດຢາງ ມື້ຮືຂີດຢາງ. ມື້ນີ້ວັນອາທິດເນາະ ມື້ອື່ນວັນຈັນ ວັນອັງຄານຄ່ອຍໄປໄປ. ໄປເອົາຖ່ານມາໃຫ້. ມັນກະເຕັມລົດຢູ່ ຮອບນັ້ນຈຶ່ງໄປເອົາຮອບໜ້າຊະ ເສຍສະຫຼະໄປເອົາຊະ ບໍ່ຊັ້ນນີ້ບໍ່ໄດ້ເຄື່ອງຍ້ອນດອກ. ເອົາ ພໍແລ້ວຫວາ? ບໍ່ມີ. ໄປເກັບຜັກອັນອື່ນໃສ່ນຳເອົາເນາະ. ໄປເອົາຜັກອັນນັ້ນຊາວປີບໍ? ຈັບອັນນີ້ຄ່ອຍ ບໍ່ໄປແລ້ວແນວບ້ານ. ຂ້ອຍຊິໄປເອົາສະຫວ່ານ. ບໍ່ເອົາຜັກ ຂ້ອຍກໍຊິໄປເອົາສະຫວ່ານ ເອົາມາເລີຍກໍຢ້ານມັນຊິເສຍ. ນີ້ຍາວດີເນາະ ມັນກໍໄດ້ກິນໄວຢູ່ ຄັນຊິວ່າກໍໄດ້ ຜັກອັນນີ້ກໍໄດ້. ວ່າຍາມໃດເຮົາຊິໄດ້ມາເອົາມັນ ບັດນີ້ມັນ ຍາມເຮົາມາເອົາຫຍ້າມັນຄືບໍ່ຫຼາຍປານນີ້. ຊ່ວງມາເອົາເຮົາກະປະມານເດືອນ ແລ້ວມັນກໍອອກນີ້ແຖວນີ້ເຫັນບໍ່ ເດືອນ 2 ເດືອນ 3 ຫວາ. ຂ້ອຍບໍ່ເຂົ້າໃຈເລີຍ ເປັນຫຍັງມັນຄືເປັນຫຍ້າຕຶບແນວນີ້. ດຽວມັນກໍຕາຍຕິ ຫຍ້ານີ້ຝົນບໍ່ຖືກມັນລະກໍໄດ້ເນາະ. ເນາະ ຂ້ອຍກໍຄິດວ່າຊັ້ນແຫຼະ ຫຼືວ່າເຂົາເຈົ້າມີຄົນມາສີດຫວາ. ບໍ່ ເປັນໄປບໍ່ໄດ້ດອກເນາະ ແຖວທາງກາງຫັ້ນດິນຍັງເປັນໂລມຢູ່. ຂ້ອຍເລີຍກັບ ດຽວໄປເກັບຜັກອັນອື່ນໃສ່ນຳກ່ອນເນາະ. ນີ້ເນາະທຸກຄົນເນາະ ອັນນີ້ນີ້ກະມາເກັບບັນຍາກາດໃຫ້ທຸກຄົນໄດ້ມາເບິ່ງນຳກັນເນາະ ມາເລາະເກັບຜັກເກັບໝີ່ໄປຊັ້ນແຫຼະ ຫາຢູ່ຫາກິນໄປ. ແລ້ວກະຄັນເຮົາມາເຮັດອັນນີ້ກະພັດບໍ່ໄດ້ເສຍເງິນເສຍຄຳໄປເນາະ ອູເນາະ ປະຢັດເງິນໄປອີກ. ແລ້ວກະໄປ ເຮົາກະມີປາມີຊີ້ນຊີ້ລະ ເຮົາກະເຮັດກິນ ກິນໄປແລ້ວກະແລ້ວ. ໂອ້ ຖືວ່າປະຢັດໄປໄດ້ຫຼາຍ ແຖມວ່າກິນແລ້ວກໍມີປະໂຫຍດພ້ອມ ເປັນຂອງທີ່ບໍ່ມີສານເຄມີພ້ອມ ຂອງກິນບ້ານໆຊີ້ແຫຼະທຸກຄົນ. ເຕີຍເລີຍຕຸ້ຍດີ ເປັນຍ້ອນອູຄຳນີ້ແຫຼະ ແມ່ນບໍ່ນ້ອງອູ? ອາກາດກໍພໍດີເນາະ ອາກາດກໍພໍດີຢູ່ຕອນນີ້ ແຕ່ວ່າກາງຄືນນີ້ ໂອ້ ໜາວ. ແຕ່ວ່າຊິໄປຢ້ຽມໄອ້ອົ້ນຢູ່ທຸກຄົນ ມື້ນີ້ໄອ້ອົ້ນ ມື້ວານໄອ້ອົ້ນຖືກລົດຕຳ ຈັກລາວຖືກລົດຕຳ ຫຼືລາວໄປຕຳເຂົາກໍບໍ່ຮູ້ກັນ. ຊິໄປຢ້ຽມລາວ ແຕ່ວ່ານີ້ລາວບໍ່ມີລົດໄປ ກໍເລີຍວ່າບໍ່ໄດ້ໄປ ແຕ່ມື້ແລງຊິໄດ້ໄປຫຼິ້ນນຳເພິ່ນຢູ່. ໄອ້ອົ້ນຊ່າງທີ່ລາວເຮັດອັນນະ ເຮັດຮ້ານຊ່ວຍໂຕ້ຍນະທຸກຄົນ ໄດ້ຍິນວ່າ 26 ເຂັມ. ເຮືອນລາວກໍບໍ່ຄ່ອຍມີປານໃດ. ບັນຍາກາດຕອນແລງເນາະ ຊົມບັນຍາກາດໄປນຳ. ເປັນຕາມາເຮັດໄກ່ອົບເຟືອງຢູ່ເດ້ອູ. ແທ້ກໍ ເຮົາຄືບໍ່ເຮັດຄອນເທັນຄືແຕ່ກີ້ແລ້ວຫວາເນາະ. ຫຶ ເລັ່ງຫາອີ່ຫຼີດຽວນີ້. ອໍ ຢູ່ຫັ້ນແຫຼະ. ຮະ ແຕ່ກີ້ເຮົາຊິວ ເຮົາບໍ່ຄິດເຮັດທຸລະກິດຫຍັງ ບໍ່ຄິດເຮັດຫຍັງ ເຮັດແຕ່ຄລິບເນາະ. ແຕ່ກີ້ກໍວ່າເດ້ ແຕ່ກີ້ກໍບໍ່ໄດ້ແຕ່ງງານກັນ ຄົບກັນ ເຮັດຫຍັງກໍພໍມີອິດສະຫຼະເນາະ ຂ້ອຍຢາກໄປໃສກໍສະບາຍສະບາຍ. ດຽວນີ້ວ່າຊັ້ນ ເຮັດຫຍັງກໍຖືກບັງຄັບ ຢາກໄປໃສກໍບໍ່ໄດ້ໄປ. ຂະໜາດບໍ່ໄດ້ໄປເດ້ ສອງມື້ວາງ ເວີ ຂະໜາດບໍ່ໄດ້ໄປ ມື້ທີ່ມາກິນເຂົ້າ ເພິ່ນຍັງໄປກິນເບຍ. ຄັກກັນບໍ່? ນ້ຳຕານເວົ້ານະ ໄປຫຼິ້ນບຸນນຳກັນທຸກຄົນ. ອັນຫຼານລູກແມ່ແກ່ນນີ້ ເອີ ເບິ່ງດູ ອັນນະ ບໍ່ ພຸ້ນນະ ພຸ້ນນະ ທາງໜ້າພຸ້ນນະ. ນີ້ຕົ້ນໝາກພ້າວຢູ່ຫັ້ນເດ້ ຂ້ອຍເຫັນ. ເອີ ອັນນີ້ທີ່ວ່າ ເອີ ໜ້າຈະແມ່ນນີ້ແຫຼະ ຂ້ອຍຄິດວ່າເດ້. ຫຼັງປົມນ້ຳສອງສາມຕົ້ນ ຍັງຢາກຫົວຢູ່ນີ້. ໄປນຳກັນ ອັນນັ້ນ ນ້ຳຊາໄປນຳກັນທຸກຄົນ 2 ມື້ແລ້ວຍັງບໍ່ມາເຮືອນ. ຕົ້ນຕານວ່າຊິນະ ໄປສີເຂົ້າ ແລ້ວຝາກໄປໃຫ້ນ້ຳຊາກິນຢູ່ພຸ້ນຢູ່. ຄັກເລີຍເນາະ ມຸກນີ້ເນາະ. ມື້ໜ້າກ່ອນຊິໄປຫຼິ້ນຕໍ່ກ່ອນ ເບິ່ງທຸກຄົນ ສາມມື້ບໍ່ມາຫວາ. ເອີ ໂອ້ ນີ້ເດ້ ນອກຊ້າງແທ້ຢູ່ຫວານີ້. ກໍນອກຊ້າງ ມັນຄືຍັງນ້ອຍແທ້. ມັນຊິເປັນໄດ້ ຍັງນ້ອຍກິນໄດ້. ລົກເອົາ ລົກເອົາຊິຕົວນີ້ ຕາຍຄັກບັດນີ້ ລິຂະສິດຂ້ອຍນະ. ອູຄຳພາເກັບຜັກຈົນມືດຈົນຄ່ຳ ພໍ່ແມ່ພີ່ນ້ອງເອີຍ. ມາລັກວ່າມາເລາະເກັບຜັກເນາະທຸກຄົນເນາະ ເບິ່ງຜັກນອກຊ້າງວ່າຊັ້ນ. ແຕ່ອັນນີ້ບໍ່ຄ່ອຍຊ້າງປານໃດ ເພາະວ່ານ້ອຍໆ ທຸກຄົນເດ້ ມັນຍັງບໍ່ຍາວ ຍັງບໍ່ທັນໃຫຍ່ ບໍ່ທັນຍາວເທື່ອ ອູຄຳວ່າ. ແຕ່ວ່າເພິ່ນບອກ ອັນເວລາເຮົາໄປເກັບແລ້ວ ແມ່ແກ່ນ ຖາມແມ່ແກ່ນ ແມ່ແກ່ນວ່າ ໂອ້ຍ ໄປເອົາວັນຫຼັງປົມນ້ຳແມ່ ຢູ່ທາງຫຼັງພຸ້ນບັກຫຼາຍໆ ວ່າຊັ້ນ. ເຮົາເລີຍພາກັນມາເນາະທຸກຄົນເນາະ. ແຕ່ກໍມີອີ່ຫຼີເນາະ ເບິ່ງ ອັນນີ້ເປັນສວນຂອງເພິ່ນເນາະທຸກຄົນ. ເພິ່ນປູກອັນນະ ໝາກນາວ ປູກໝາກສີດາ ບັກຫຼາຍໆແນວ ປູກໝາກພຸກອີກ. ແຕ່ວ່າອີກບໍ່ດົນນີ້ຊິໄດ້ກິນແລ້ວໝາກພຸກນີ້. ມີຂ່າມີຫຍັງອີກ. ໂອ້ຍ ລຳບາກເນາະ ອູເຮັດສວນເນາະ ຍອມລະຂ້ອຍນະ. ພີ້ ມັນບັກຫຼາຍໆ ທຸກຄົນເດ້. ຂ້ອຍລະຢາກອອກໄກ່ຫັ້ນອອກ. ບໍ່ແມ່ນຂ້ອຍຢຽບໄປຢຽບມາຈົນເມື່ອຍແລ້ວຫວາ. ເຂົາເຈົ້າຈົນບໍ່ກິນລະ ຈົນແບບວ່ານະ ປະໄວ້ນີ້ ອູຄຳມາເກັບກິນ. ບໍ່ແມ່ນຜັກນອກຊື່ໆ ບໍ່ນີ້ ບໍ່ແມ່ນນອກຊ້າງຫັ້ນບໍ່? ເປັນນອກຊ້າງ. ຟັງດູ ອູຄຳ ເປັນເພງລິຂະສິດບໍ່ເພງນີ້? ເພງແທ້. ຮະ? ຫຼາ 100000000% ຕາຍຄັກ ຖ່າຍຄລິບກໍຈົນບໍ່ໄດ້ທຸກຄົນເອີຍ ມີແຕ່ເພງລິຂະສິດຢູ່ໃກ້ໆນີ້ນະ. ໂອ້ຍ ຕົກແລງມາແລ້ວທຸກຄົນເນາະ. ຄູຄຳໄດ້ເຮັດຫຍັງກິນຢູ່ຫວາ ຜັກນະ? ມື້ອື່ນ ມື້ອື່ນຍັງເຮັດຫວາ? ໄດ້ເງິນເທົ່າໃດມື້ນີ້? 3,700,096. ອ້າວ ຄືໄດ້ຫຼາຍແທ້ມື້ນີ້. ບໍ່ຮູ້ ຜູ້ມີບໍ່ຕິດໜີ້ຈະເອົາເຄື່ອງໄປສົ່ງເມື່ອກີ້ນີ້. ຕິດ ຜູ້ໃດຕິດ? ພໍ່ກົງຕິດຖ່ານ. ອັນນີ້ນີ້ກະ ນີ້ແຫຼະທຸກຄົນເນາະ ອັນນີ້ຂາຍເຄື່ອງແດ່ ມີຕິດໜີ້ແດ່ໄປແຫຼະ ແຕ່ວ່າເພິ່ນກະໃຊ້ຢູ່. ອັນນ່າ ມື້ກີ້ນີ້ຕົວເອງນະ ມື້ກີ້ນີ້ເອົາຖ່ານໄປສົ່ງເນາະທຸກຄົນ ແລ້ວໄປແວະເບິ່ງໄອ້ອົ້ນ ປາດຕິໂທ ບາດທຸກຄົນ ໄອ້ອົ້ນທີ່ວ່າຊ່ວຍຕົວແປງຮ້ານແປງຫຍັງນີ້ແຫຼະທຸກຄົນ ຊ່ວຍແປງຮ້ານ ຊ່ວຍກໍ່ ຊ່ວຍຫຍັງນີ້ແຫຼະ ທີ່ແບບວ່າອັນເປັນຊ່າງນະ ຕົວໄປແວະເບິ່ງລາວ ພີ້ທຸກຄົນ ຂໍອະນຸຍາດເດີທຸກຄົນເດີ. ປຶກນີ້ເລີຍ ແບບວ່າລາວໄປເອົາເຫັດທຸກຄົນ ໄປເອົາເຫັດລະ ລາວກົ້ມເອົາກະເປົາມາລະລົດຕຳລາວທຸກຄົນ. ແຕ່ວ່າເບິ່ງຕາມຮູບລະ ຂ້ອຍຄິດວ່າເຂົາເຈົ້າໜ້າຈະຜິດເດ້ ລົດໃຫຍ່ນະ ເພາະວ່າຕຳ ລົດໃຫຍ່ບໍ່ນີ້? ເອີ ລົດ ໄປຫຍັງຊິລົດຈັກຜິດອີກນະ. ເອີ ບ້າຕິ ທາງອັນນະ ເຂົາເຈົ້າທາງລົງຄ່ອຍ ທາງໄອ້ອົ້ນທາງຂຶ້ນຄ່ອຍອີກ. ລະລົດໃຫຍ່ຫັ້ນນະໄປລະ ລົດຈັກໄອ້ອົ້ນນະກະຢູ່ເລນຂອງລາວອີກ ລົດໃຫຍ່ຫັ້ນມາກິນເລນລາວເອງ. ໂອ້ຍ ບໍ່ຜິດເລີຍ ບໍ່ເອົາເລີຍຂ້ອຍ. ໄອ້ອົ້ນຫັ້ນບໍ່ຊ່າງເຈລະຈາລະໄປລະໄປເສຍເງິນໃຫ້ເຂົາອີກ ແຕ່ວ່າບໍ່ໄດ້ເສຍເທື່ອ ດຽວນີ້ເຂົາເຈົ້າໂທມານຳເອົາ ນຳກໍບໍ່ ເຮີ ຂ້ອຍຂູ່ໃຫ້ ຂ້ອຍວ່າຄັນແມ່ນເຂົາເຈົ້ານີ້ ຂ້ອຍວ່າເຂົາເຈົ້າຕ້ອງໄດ້ແປງລົດໃຫ້ເຮົາ ແລ້ວກໍຕ້ອງໄດ້ດູແລເຮົາ ຕ້ອງໄດ້ປົວເຮົາ ແລ້ວກໍໄດ້ ເວົ້າແທ້ກໍເຮັດຄ່າເຮັດຂວັນອີກແຫຼະ. ຂ້ອຍເວົ້າແທ້ເດ້ ເພາະວ່າເປັນເດືອນພຸ້ນກໍບໍ່ໄດ້ເຮັດວຽກເຮັດງານ ບໍ່ໄດ້ຢູ່ບໍ່ໄດ້ກິນນະ. ພີ້ທຸກຄົນ ບາດນະ ເວີະແທ້ພີ້ ຈີ່ກ່ອນພີ້ ຕົວລະອີ່ຕົນ ແທ້ກໍໄອ້ອົ້ນເຂົາເຈົ້າກໍບໍ່ຄ່ອຍມີເນາະອູ້ເນາະ. ໄປສົ່ງອັນນ່າ ຫົວອາຫານມື້ກີ້ລະບໍ່ໄດ້ຈັບກະເປົາເງິນໄປນຳ ໄປສົ່ງຫົວອາຫານນະ ໄປສົ່ງສາລີ ໄດ້ເງິນ 185,000 ເອົາມາຄືນໃຫ້ອູ້ 50,000 ກີບ. ດຽວເນາະ ລາວກໍບໍ່ມີແທ້ເດ້ ລາວກໍບໍ່ມີເອີຍ. ບໍ່ ຂ້ອຍຊິຊອກ ອີ່ຫຍັງວະ ລາວໄປອັນຊິດຽວວະ ລາວໄປເກັບ ບໍ່ ລາວໄປອັນ ລາວໄປຫາປາແລ້ວຄົນລັກລົດຈັກລາວອີກເນາະ. ໄປຫາປາຄົນກໍລັກລົດຈັກ ມີແຕ່ແນວເປັນຊີວິດລາວຫັ້ນນະທຸກຄົນເອີຍ ເປັນຕາອີ່ຕົນລາວຢູ່. ຕັ້ງແຕ່ຊ່ວງຊີວິດທີ່ຜ່ານມາ ທີ່ລູກສາວລາວເສຍຊີວິດ ລາວກໍແບບຮູ້ສຶກວ່າລາວກໍແບບໝົດກຳລັງໃຈນະ. ໜຶ່ງກໍໝົດກຳລັງໃຈ ສອງກໍຂ້ອຍຮູ້ສຶກວ່າຊີວິດລາວຊວຍຂະໜາດ ຊວຍກໍ ມີແຕ່ເລື່ອງຊວຍໆເຂົ້າມາໃນຊີວິດ ມີແຕ່ເລື່ອງຊີວິດລາວນີ້ ໂຕຍກໍບໍ່ຮູ້ຊິເຮັດຫຍັງ ຊວຍຫຍັງກໍແມ່ນ ລາວດີໆກໍແບບ ແຕ່ວ່າລາວຫັ້ນ ຕອນອັນຊ່ວງທີ່ອູ້ກັບໂຕຍເຮັດຮ້ານຫັ້ນລະແມ່ນ ຢາກຄືລາວເໝົາໝົດເດ້ຕອນນັ້ນຫັ້ນນະ. ຢາກຄືລາວເໝົາເຮັດໝົດເລີຍ ລາວພັດບໍ່ເຮັດ ແລ້ວລາວມາຈ້າງເປັນມື້ ເປັນມື້ ເປັນມື້ເອົາ. ທີ່ຈິງລາວເປັນຄົນມີຝີມືເດ້. ລາວເປັນຄົນມີຄວາມຮູ້ ເປັນຄົນມີຝີມືໃນການເຮັດເຮືອນເຮັດຊານເດີນະ. ລາວເຮັດດີເລີຍແຫຼະ ເຮັດລະອຽດແຫຼະ ນີ້ຫຼັງຄານັ້ນກໍແມ່ນລາວໝົດນີ້. ລາວຊ່ວຍໝົດ ລາວບອກໂຕ້ຍເຮັດໝົດຊີ້ນະ ຊ່ວຍກັນເຮັດຊີ້ນະ ຕາມທີ່ທຸກຄົນເບິ່ງໃນຄລິບ. ກະແມ່ນຢູ່ ເຮົາຈ້າງລາວ ແຕ່ລາວ ຄັນລາວບໍ່ມາຊ່ວຍນີ້ ເຮົາກະຍາກຄືກັນເດ້ ຊິແລ້ວ. ເຮົາບໍ່ຮູ້ເລີຍວ່າອັນເດີແມ່ນອັນເດີ. ແມ່ນ ແຕ່ວ່າຫຼັງໆນີ້ ຂໍແທ້ ອັນນີ້ຂ້ອຍເຮັດ ຂ້ອຍເຮັດເປັນກໍ ແຕ່ວ່າ ອັນນ່າ ກໍຕ້ອງມີຄົນຊ່ວຍຄືເກົ່າ. ເວລາມີວຽກມີງານກໍຊ່ວຍລາວ ກໍເພິ່ງພາອາໄສກັນນີ້ແຫຼະທຸກຄົນ. ກໍຊິວ່າກໍເປັນພີ່ນ້ອງນຳແມ່ນບໍ່? ເຂົາເຈົ້າກໍເປັນພີ່ນ້ອງນຳ ໂຕຍໄປໂຕຍກໍ ໂອ້ ບໍ່ຊ່າງຊິເຮັດຈັ່ງໃດ ກໍເລີຍແບບຊ່ວຍເງິນ ຊ່ຳຊິຊ່ວຍໄດ້ຫັ້ນແຫຼະ ໂຕຍກໍບໍ່ໄດ້ເອົາກະເປົາເງິນໄປແດ່ ໃຫ້ຊ່ວຍໄດ້ 180,000 ໂຕຍກໍທຸກຄືຫຍັງນີ້ ເບິ່ງດູເລັບມື ຫາກໍລ້າງ ອູ້ຄຳຫາກໍລ້າງໃຫ້ ພຸ້ນນະ ເຮັດເຕັມທີ່ ຫາເງິນກໍໄດ້ ໂຕຍກັບອູ້ກໍໄດ້. ທຸກຄົນຊິວ່ານ້ອງອູ້ຫາເງິນຂາຍເຄື່ອງໄດ້ ເບິ່ງມືລອກເບິດ ມັນປູນກັດມືນະ. ຂາຍເຄື່ອງໄດ້ມາໄດ້ຫຼາຍກໍບໍ່ແມ່ນທຸກຄົນ ຂາຍເຄື່ອງໄດ້ມາແລ້ວກໍໝູນ. ແທ້ກໍໂຕຍກໍເຮັດເຕັມທີ່ແລ້ວກໍ ແຕ່ວ່າກໍຍາມຊ່ວຍກັນຫັ້ນນະ. ທີ່ຈິງມື້ວານນີ້ນະ ຂ້ອຍຊິໄປຫາລາວແຕ່ມື້ວານນີ້ແລ້ວ ຕົ້ນຕານເພິ່ນເອົາກະແຈລົດໄປນຳລະ ຄັນຂ້ອຍໄປແຕ່ມື້ວານ ຂ້ອຍລາກລາວໄປຫຍິບແທ້ກໍ. ຂ້ອຍຍອມວ່າກະແຈລົດ ມັນກະແຈລົດ ຫຼືເອົາໄປທາງລົດ ແຈລົດຈັກນີ້ນະ. ເອົ້າ ເຈົ້າຄືບໍ່ເອົາລົດໃຫຍ່ໄປ? ໂອ້ ໃກ້ໆໜຶ່ງ ຂ້ອຍກໍຄິດວ່າມັນບໍ່ເປັນຫຍັງເຮງ ຂ້ອຍກໍວ່າມື້ນີ້ຊິໄປ ແລ້ວຂ້ອຍກໍໄປນີ້ເດ້. ຄັນວ່າເປັນອັນນັ້ນກໍເອົາລົດໃຫຍ່ຫັ້ນບໍ່ໄປ. ໃຜຊິຮູ້ວ່າລາວຊິເປັນໜັກປານນີ້ເນາະ. ຂ້ອຍໄດ້ຍິນເຂົາເຈົ້າວ່າ ໂອ້ຍ ລາວໄດ້ຫຍິບຫົກເຂັມ ເຈັດເຂັມ ຂ້ອຍກໍບໍ່ຄິດວ່າລາວຊິບໍ່ຫຍິບກໍ. ບາດຫັ້ນນະທຸກຄົນ ເປັນບາດຢູ່ຫົວເຂົ່າ ແລ້ວລາວບໍ່ຫຍິບອີກ. ມື້ວານ ຂໍອະນຸຍາດທຸກຄົນ ເຫັນຮອດກະດູກ. ໂຕຍກໍບໍ່ຮູ້ຊິຊ່ວຍຫຍັງລາວໄດ້ ໂຕຍກໍ ຊ່ວຍເງິນໄປເລັກໆນ້ອຍໆ ແຕ່ກໍເບິ່ງໄປວຽງນີ້ຊິໄປຊື້ຢາອັນນັ້ນ ມັນເປັນຢາທາແຜສົດນະ. ກໍຊິຊ່ວຍໄດ້ແຕ່ປະມານຊ່ວຍຢູກຊ່ວຍຢານີ້ແຫຼະ ແລ້ວກໍອັນນັ້ນລາວກໍບໍ່ຄ່ອຍມີວ່າຊັ້ນຊະທຸກຄົນເນາະ. ຢາກຊ່ວຍອີ່ຫຼີ ແຕ່ວ່າກໍຊ່ວຍໄດ້ສ່ຳທີ່ຊ່ວຍແຫຼະ. ເອົາຕົງໆ ໂຕຍບໍ່ກ້າໄປຖ່າຍຄລິບໃຫ້ທຸກຄົນເບິ່ງເລີຍ ເພາະວ່າເປັນຕາຢ້ານທຸກຄົນ. ໂຕຍເບິ່ງໂຕຍຍັງເປັນຕາຢ້ານ ເບິ່ງນີ້ຄືຊິເດືອນໜຶ່ງນີ້ຄືຊິເຮັດຫຍັງບໍ່ໄດ້ແຫຼະ. ໂຕຍກໍບໍ່ຮູ້ກັນ ໂຕຍກໍຊິເບິ່ງໆກັນໄປນີ້ແຫຼະທຸກຄົນເນາະ. ກໍບາງທີກໍຄັນວ່າອັນນັ້ນໂຕຍໄປ ນັ້ນໂຕຍຊິຊື້ຢາທາແຜສົດ ຊິຊອກສັ່ງກ່ອນ ຊິຊອກສັ່ງໄປໃຫ້ລາວທາ. ມັນ ໂອ້ຍ ເປັນຕາຢ້ານອີ່ຫຼີທຸກຄົນ. ໄວ້ເຈີກັນຄລິບໜ້າເດີທຸກຄົນເດີ. ຄັນມີໂອກາດບາງທີໂຕຍຊິພາທຸກຄົນໄປຢ້ຽມລາວເນາະ. ໄປທຸກຄົນ ບາຍບາຍທຸກຄົນ ສະບາຍດີ.